ແນວຊາດມັນກໍຊາດໃສ່ອັນເກົ່າເຮົາກໍໄດ້ພໍ່ໃຫຍ່. ບໍ່ ມັນຊິຊື້ເອົາໃນຫັ້ນ ຄັນຊິເອົາຂອງມັນ. ເອີ ເຮົາກໍບໍ່ຕ້ອງເອົາກໍໄດ້ ເຮົາກໍມາໃສ່ອັນເກົ່າເຮົາກໍໄດ້ແໝ. ໂອ້ຍ ແລ້ວບໍ່ຮູ້ເລີຍ. ເບີມືຖືທີ່ຢູ່ອັນເຄື່ອງ ແມ່ນອັນນີ້ແມ່ນບໍ່? ຢູ່ໃນຫັ້ນນະເບີ. ເອົາກູເກີນໃສ່ມືຖືໃຫ້ເພິ່ນ ອັນເພິ່ນໂຫຼດອັນກູເກີນເພ ໂຫຼດນັ້ນໂຫຼດນີ້ບໍ່ໄດ້ ເພາະວ່າໃນກູເກີນເພສໂຕ ບັດນີ້ໃນເພສໂຕມັນຈະຕ້ອງໃຫ້ເຮົາໃສ່ຈີເມວ. ຄຳມ່ວງ. 2494. ຊິໃຫ້ເຮັດຫຍັງແດ່ກໍນີ້? ມັນມີລາຍເມເນເຈີ. ມັນບໍ່ມີ ມັນບໍ່ມີລາຍ ລາຍໄອ້ເບີໂທກໍຫາຍເບິດ ເບີໂທເກົ່າມັນກໍບໍ່ມີໃນຂໍ້ມູນເລີຍ. ຕອນນີ້ເອົາລາຍກັບຄືນມາກ່ອນເນາະ. ເຟສຕາເຂົ້າໄດ້ແລ້ວໄປ? ບໍ່. ເຟສເກົ່າ. ເອີ ເຟສເຂົ້າໄດ້ຢູ່ ເຟສບຸກເຂົ້າໄດ້ຢູ່. ຕິ. ເຟສບຸກເຂົ້າໄດ້ຢູ່. ມັນມີແຕ່ລາຍກັບໄອ້ ເມສເຊັນເຈີ ເມສເຊັນເຈີ. ໂອເຄ. ຜູ້ໃດໂຫຼດເກມລົງມາໄວ້ນີ້? ຍິມ ເອົາອອກໃຫ້ແດ່. ໂອ້ຍ ເອົາອອກກໍຊິຄືເກົ່າຕົວະ ຄັນໃຫ້ມັນຫຼິ້ນຄືເກົ່າອະ. ບໍ່ໃຫ້ມັນຫຼິ້ນດອກ ໄປອັນ ຂີ່ລົດໄປອະ ມັນເອົາເບິ່ງໂທລະສັບ ວ່າໂທລະສັບມັນບໍ່ມີເນັດ. ກໍນັ້ນລະ ມັນຫາເລື່ອງຫຼິ້ນ. ເອີ ເອົາໂລດອອກໃຫ້ແດ່. ອັນນີ້ຊື້ໃໝ່ ຫຼືແມ່ນອັນຂອງບັກກຽດນີ້? ຊື້ໃໝ່ ຊື້ໃໝ່. ເອົາອັນຂອງບັກກຽດເດ້ບັດນີ້. ເອົາແລກໃຫ້ແລ້ວ. ເອົາ ເອົາແລກເຮັດຫຍັງ? ໂອ້ຍ ຈັກຍາຍສົມຢາກໃຫ້ແລກ ໃຫ້ໄປແລກດ້ວຍ ຊຳຊຸງ. ໂອ້ຍ ມັນກໍໃຊ້ໄດ້ຢູ່ເນາະ. ໃຊ້ໄດ້ຢູ່ ເບິ່ງເນັດກໍໄດ້ຢູ່ ຢູ່ບ້ານ ບໍ່ໄດ້ຫາໃຊ້ ໃຊ້ນັ້ນຢູ່ ບັດປະຊາຊົນແບບນີ້ເບິ່ງໄດ້ ແຕ່ມັນຍັງເບິ່ງບໍ່ໄດ້. ບໍ່ອັນຫຍັງ? ມັນເບິ່ງອັນເຟສບໍ່ໄດ້ຊື່ ໆ. ມັນກ່ຽວອີ່ຫຍັງລະ ກະເຈົ້າຂອງບໍ່ເອົາອີເມວມາໃສ່ອະ. ແມ່ນຢູ່ເນາະ ບໍ່ໄດ້ເນາະ. ເອີ ກະແວວກະບອກໃຫ້ເອົາອີເມວມາໃສ່ ອີເມວມາໃສ່. ນີ້ກໍເລີຍເບິ່ງບໍ່ໄດ້ ກໍເລີຍວ່າມັນ ນັ້ນກໍເລີຍເອົາໄປແລກໄຂ່ຈ້ອຍ. ໂອ້ຍ. ແທນທີ່ຊິເອົາມາໃຫ້ແວວໃຊ້ ເຄື່ອງແລກໄຂ່ຢູ່ນຳແວວເຕັມຢູ່ພຽ. ໂອ້ຍ ບໍ່ວ່າ. ຂອງນ້າສົມບໍ່ເຫັນຕິເນຍ ແບບເນີ້ຍ? ບໍ່ຮູ້ເລີຍວ່າ ຂອງນ້າສົມກໍຕ້ອງໃສ່ຄືກັນເດ້. ແມ່ນໆ ແຕ່ວ່າບໍ່ຕ້ອງ ບໍ່ຮູ້ນຳລາວ ເພາະວ່າບໍ່ໄດ້ນຳລາວ. ຫ້ວຍ 0365 ນີ້ເບີຜູ້ໃດນີ້? ໃສ? ລົງທ້າຍດ້ວຍ 0365 ນີ້. 065 ເບີ ມັນຄືເດ້ງຂຶ້ນມາເລີຍ. ເບີອັນນັ້ນ. ເບີອັນຫຍັງ? ເບີອັນນີ້ ເບີອັນຫຍັງເກາະ? ໂອ້ ຊື້ຕິດໂປໄວ້ຕິນີ້? ເອີ. ເອົ້າ ແລ້ວເບີນີ້ຢູ່ໃນເຄື່ອງໃດບັດນີ້? ເຄື່ອງນີ້ລະ. ໂອ້ ມັນມີສອງຊິມ. ມັນມີສອງຊິມ. ຊິເອົາເບີໃດບັດນີ້ເຮັດລາຍ? ຊິເອົາເບີໃດເຮັດລາຍ? ເບີສອງ ເພາະວ່າເບີໜຶ່ງ. ແມ່ນຫຍັງຄືເບີສອງ? ເອົ້າ ຕ້ອງບອກເບີຈັ່ງຊີ້ແໝ ແວວຊິຮູ້ຫຼືວ່າຂ້າງໃນເປັນເບີໜຶ່ງ ຫຼືເປັນເບີສອງອັນໃດອະ? ຕ້ອງຊິເອົາເບີໃດ? ເອົາເບີ 365 ຫຼືເອົາເບີ 265? ເອົາເບີນີ້ 265 ນີ້ລະ. ໂອ້ ອັນນັ້ນເບີເນັດ. ບໍ່ກ່ຽວ ບໍ່ກ່ຽວ ບໍ່ກ່ຽວກັບເບີເນັດ ຫຼືເບີເນັດ ມັນກ່ຽວຢູ່ທີ່ວ່າເຮົາຢາກເອົາເບີໃດເຮັດ. ເອົາເບີນີ້ 265 ນີ້. ເອີ ເວລາເວົ້າຕ້ອງເວົ້າໃຫ້ມັນເຂົ້າໃຈ. ຊິມາບອກວ່າເອົາຊິມໜຶ່ງ ເອົາຊິມສອງ ຜູ້ໃດຊິໄປຮູ້ຈັກວ່າເຈົ້າໃສ່ຊິມໃດເປັນຊິມໃດ? ເບີ 265. ໃສ່ຊື່ຫຍັງ? ຕາມ່ວງ. ຕາມ່ວງນີ້ລະ. ຕາມ່ວງ ຫຼື ຕາຄຳມ່ວງ? ຄຳມ່ວງກໍໄດ້ ຕາມ່ວງກໍໄດ້ ສອງຢ່າງກໍໄດ້. ຕາຄຳມ່ວງ. ບໍ່ຕ້ອງນາມສະກຸນເນາະ? ບໍ່ ບໍ່. ມີຮູບບໍ່ໃນໂທລະສັບອະ? ມີໄວ້ຢູ່ເຟສ ເຟສມີຢູ່. ຢູ່ໃນເຟສມັນເອົາບໍ່ໄດ້ ມັນຕ້ອງເອົາໃນຄັງອັນນີ້. ເອີ ໃນຄັງນີ້. ນີ້ເອົາຮູບນີ້ຕິ? ບໍ່ ບໍ່ມີ. ໂອ້ ເບິດແລ້ວ ມັນມີສ່ຳນີ້ໃນຄັງພາບອະ. ເອີ ເອົາຮູບນີ້ກໍໄດ້. ຮູບເຮັດຫຍັງກັນນີ້? ຮູບໄປຕີໄກ່. ເອົາຕີໄກ່ຢູ່ໃສ? ນາຕາແຈງ. ໂອ້ ຄັກເນາະ. ໃສ່ລະຫັດຜ່ານ ຕົວພິມໃຫຍ່ ຕົວພິມເລັກ. ລະຫັດຜ່ານກໍໃສ່ມ່ວງນີ້ລະເນາະ. ພ້ອມກັບປີ ພ.ສ. ເກີດເນາະ. ລະຫັດລາຍອະ. 2494 ວະ? ໃສ່ມ່ວງກ່ອນ. MUA 2494 NG 2494 ຄືສີ່ຫຼາຍແທ້ວະ? ມັກສີ່ເນາະ. ເຫັນຢູ່ ແມ່ນບໍ່ນໍ? ອໍ ຕ້ອງມີສັນຍະລັກພ້ອມຕາ ຕ້ອງມີຂີດນຳ ຕ້ອງມີຂີດລ່າງນຳເດີ. ຂີດລ່າງແບບໃດ? ໂອ້ ຂີດລ່າງ. ແຄປໜ້າຈໍເຮັດຈັ່ງໃດນີ້? ບໍ່ເຮັດບໍ່ເປັນ. ນີ້ໆໆ ມາເບິ່ງ ຂີດລ່າງແບບນີ້ ໃສ່ຊື່ມ່ວງແລ້ວກໍຂີດລ່າງ. ຂີດລ່າງ ໂຕເລກສີຂຽວ. ໂຕຂີດຊື່ໆນີ້. ໂຕຂີດມັນບໍ່ແບບ ນີ້ ເວົ້າຢູ່ວ່າຊັ້ນເນາະ ກໍວ່າມັນຫຼຽວເຫັນ. ຂີດໝ່ອງໃດ ຂີດ ເຫັນບໍ່ນັ້ນນະ? ເຫັນລະຫັດຜ່ານບໍ່? ເຫັນມ່ວງບໍ່ນະ? ມ່ວງແລ້ວກໍມັນກໍມີຂີດລ່າງ ສອງອັນນີ້ຕິ? ເອີ ເອົາເບິ່ງອັນດຽວ ເພາະວ່າມັນຄືອັນດຽວ. ນີ້ຕິ? ເອົ້າ ນີ້ ນີ້ ໂອ້ຍເນາະ ນີ້ ເປັນຈັ່ງໃດກັນ? ບໍ່ຕ້ອງເບິ່ງ ໃຫ້ເບິ່ງຊື່ໆ ໃຫ້ເບິ່ງຈຳລະຫັດຜ່ານຊື່ໆ. ໂອ້ ລະຫັດຜ່ານ 2494 ຈຳໄດ້ຢູ່ແລ້ວ. ມ່ວງນຳ ມ່ວງແລ້ວກໍຂີດລ່າງ ແລ້ວກໍຈັ່ງຄ່ອຍໄປໃສ່ຕົວເລກ 2494. ອໍ ນະ ເອົ້າ ນີ້ບໍ່ຮູ້ເລື່ອງເດ້ນີ້. ເອົ້າ ກໍມ່ວງແລ້ວກໍ 2494. ມັນມີຂີດລ່າງພ້ອມ ມີຂີດລ່າງຈັ່ງຊີ້. ນີ້ໆ ຂີດຂຽວໆນີ້ຕິ? ບໍ່ແມ່ນຂີດຂຽວໆ ເຫັນບໍ່? ເຫັນຂີດໂຕດຳໆບໍ່ນັ້ນນະ? ເຫັນຂີດບໍ່ນັ້ນນະ? ໂອ້ຍ ຂີດໂຕອັນ ຂີດ ຂີດລ່າງ ບໍ່ແມ່ນຂີດກາງ ມັນມີຂີດກາງ ຂີດລ່າງ. ມັນໄດ້ຂີດລ່າງບັດນີ້. ເອີ ເຮັດຂີດລ່າງ. ບໍ່ເຮັດ ລອງເຮັດຂີດກາງ. ເອີ ຢາກໄດ້ຂີດກາງ ຫຼືຢາກໄດ້ຂີດລ່າງ? ເອົາ ຄືກັນ ໄດ້ກໍໄດ້ເບິດນັ້ນລະ. ບໍ່ຄືກັນ ບັດຍາມເຈົ້າໃສ່ ເຈົ້າຕ້ອງໃສ່ໃຫ້ມັນຖືກ. ໂອ້ ຊິມາຄືກັນຈັ່ງໃດ? ເອົາຂີດກາງ ໂອ້ຍເນາະ ຂີດກາງ. ຈັ່ງຊີ້ລະພີ່ນ້ອງເອີຍ ຂະໜາດສ່ຳນີ້ໜຶ່ງກໍມີບັນຫາ. ນຶກວ່າຂີດຕົວ ຄຸຍກັບຜູ້ເຖົ້າຕ້ອງເອົາທັງທຳໃຈຍາກໆ ເຫັນບໍ່ນີ້ ຂີດ ມັນມີຂີດນີ້. ເອີ ເຂົ້າໃຈແລ້ວ. ອັນນີ້ຂີດກາງ. ມ່ວງກໍຕ້ອງຂີດກາງ. ຄັນຍາມອະທິບາຍທຳທ່າເຂົ້າໃຈຄືໆເດ້ພີ່ນ້ອງ ບັດຍາມເຮົາຖາມເຂົາຈັກແລ້ວ ມີແຕ່ແບບເຮັດ ມີແຕ່ແບບເຮັດ. ນຶກວ່າມັນຂີດຊື່ໆ ຂີດ ໝາຍຄວາມວ່າຂີດຕົວນີ້. ກໍເຂົາບັງຄັບໃຫ້ໃສ່ ເພາະວ່າລະຫັດຜ່ານລາຍມັນຕ້ອງມີພະຍັນຊະນະ ພາສາອັງກິດ ແລ້ວກໍສັນຍະລັກ. ສັນຍະລັກຊິໃສ່ອີ່ຫຍັງກໍໄດ້. ແລ້ວກໍມີຕົວເລກ ເປັນລະຫັດຜ່ານ. ເອົາ ລຽບຮ້ອຍແລ້ວ ບາດນີ້ເລື່ອງລາຍ ເພື່ອນມີຢູ່ສາມຄົນທີ່ຢູ່ໃນໂທລະສັບ ມີສົມຊາດກັບມີກຽດ. ແຕ່ກີ້ມີຫຼາຍຫຼາຍ. ດຽວບັດນີ້ເຂົາໄປ ຄັນຜູ້ໃດທີ່ເຂົາເຊບເບີໜ້າໄວ້ອະ ຄັນຜູ້ໃດເຂົາເຊບເບີໜ້າໄວ້ ດຽວມັນຊິເຫັນກັນເອງ. ຕອນນີ້ນະ ໃນຊິມຂອງໜ້າມັນມີແຄ່ສອງເບີນີ້ ສາມເບີນີ້ໄງ. ມີພອນ ມີສົມຊາດ ແລ້ວກໍມີກຽດນີ້. ຜູ້ໃດຄືພອນນີ້? ພອນນ້ອງ ນ້ອງຂ້ອຍ. ນັ້ນລະ ມີຢູ່ສ່ຳນັ້ນ. ບັດທີນີ້ ຄົນອື່ນພຸ້ນນະ ຄົນອື່ນທີ່ເຂົາເຫັນເບີໜ້າ ເຂົາເຊບເບີໜ້າເອົາໄວ້ນັ້ນນະ ເຂົາຊິເຫັນລາຍໃໝ່ຂອງໜ້າເອງ ມັນຊິເດ້ງໄປຫາເຂົາເອງ ແລ້ວເຂົາຊິທັກມາ. ຄັນບໍ່ຊັ້ນ ຄັນໜ້າເຫັນເບີ ມີຜູ້ໃດທີ່ບໍ່ເຫັນຊື່ໜ້າ ໄປຂໍເບີເຂົາມາເຊບໂລດ ມາເມມໄວ້ໃນຊິມຂອງໜ້າໂຕນີ້ ຕ້ອງເປັນຊິມເບີທີ່ລົງທ້າຍດ້ວຍ 265 ນີ້ນະ ມັນກໍຊິຂຶ້ນລາຍຄືເກົ່າ. ເອົາ ບັດນີ້ມາເຮັດເມສເຊັນເຈີ. ດຽວໄປເບິ່ງອັນນັ້ນກ່ອນ ໄປເບິ່ງເຟສກ່ອນວ່າໜ້າໃຊ້ເຟສອັນໃດ. ຄຳມ່ວງຫຳນ້ອຍນີ້ຕົວນີ້ ຄຳມ່ວງຫຳນ້ອຍ. ເອົາ ນີ້ລະ ເອົາ ໂອເຄ ເອົາ ມາແລ້ວນີ້. ມານີ້ ສົ່ງໄຟລ໌ທີ່ແນບ ແມ່ນຫຍັງລະ? ເບົາຫວານ ແລ້ວກໍຄວາມດັນ ໄຂມັນໃນເສັ້ນເລືອດ ຟັງໃຫ້ມັນຈົບ ເອົາງ່າຍໆ ໄມ່ຕ້ອງຈົດ ໜຶ່ງ ໃບມະຍົມ 1 ກຳມື ໃບສົ້ມພໍດີ ຫຼືວ່າໃບກະຈຽບແດງອະ 1 ກຳມື ຕາມດ້ວຍຮາກໃບເຕີຍ 1 ກຳມື ພ້ອມດ້ວຍໃບເຕີຍຫອມ 1 ກຳມື ລວມທັງສີ່ຢ່າງເທົ່າໆກັນ ລົງໄປຕົ້ມນ້ຳ ກິນແທນນ້ຳ ຫຼືວ່າກິນຕ່າງນ້ຳ. ອາການຂອງມັນກໍຄື ມັນຈະລົດໄຂມັນໃນເສັ້ນເລືອດ ເບົາຫວານ ຄວາມດັນໄດ້. ເອົາ ຈົບແຄ່ນັ້ນລະ ເອົາງ່າຍໆເດີ FC ເດີ. ເອົາ ມັນໄດ້ໃສ່ຕົວ ພໍ່ໃຫຍ່ອັນມານິດສົ່ງມາໃຫ້ເຈົ້າ. ເດ້ ອະທິບາຍຕົວໃດຄັບ? ໜູໄກ່ໂຄດສຸວັນຄືຜູ້ໃດ? ບໍ່ຮູ້. ຮູ້ໂພດ ເພິ່ນເປັນພີ່ນ້ອງກັບອັນ ຊິແມ່ນນະ. ຍັງຫຍັງອີກບັດນີ້? ເບິດແລ້ວ. ຫຶ? ແມ່ນຫຍັງວ່າວ່າງຫັ້ນ? ຢືນຢັນອີເມວ. ໂອ້ ເຈົ້າບໍ່ທັນໄດ້ຢືນຢັນອີເມວ. ຄວາມອຸ່ນໃຈ ທຳໄມເຖິງພິເສດ? ຄວາມອຸ່ນໃຈທຳ ອີເມວໂຕນີ້ກໍເປັນອີເມວເຟສຄືກັນ. ນະລົງ ຂາຍຂະຫຍາຍ ປາດຸງ ປາດຸງ ໂອ້ ປາດຸງມັນຢູ່ຂອນແກ່ນ. ເພິ່ນຂໍເປັນເພື່ອນເຈົ້າ ເຈົ້າຄືບໍ່ເພີ່ມເພິ່ນ? ປາດຸງ ບັກພັດ ແມ່ນເບິດ ບັກຂຽນ ໂບລານ ຕຳຫຼວດ. ບໍ່ຮູ້ຈັກ ມີນະລົງ ມີອະລິຊາດ ແລ້ວກໍມີແສງສະຫວ່າງ ສຳນຽງ ສຸວິດ ຖະໜອມຖິ່ນ ສຸວັນ ລັກໝັ້ນ ສິລິວັນ. ອໍ ອັນນີ້ຄືຄົນທີ່ອາດຮູ້ຈັກ ເຂົາບໍ່ທັນໄດ້ຂໍ ທີ່ມາຂໍນີ້ກໍມີ ຂໍເປັນເພື່ອນກໍມີ ສຳນຽງ ສິດທິລັງ ສີນະພາຕິ ແສງສະຫວ່າງໃນໃຈ. ໄອ້ຫຼວງພໍ່ນັ້ນ ໄອ້ຈານວັດ ແສງສະຫວ່າງນະ ຕິ? ຈານວັດເພິ່ນ. ເອົາ ລາວຄືປ່ຽນຮູບ? ບໍ່ຮູ້ ລາວຖືກເດ້. ລັດຖະນາ ເພິ່ນວ່າແສງສະຫວ່າງໃນໃຈ. ອະລິຊາດ ອະລິຊາດລະ? ບໍ່ຮູ້. ນະລົງ ຄ້າຍຂະຫຍາຍລະ? ບໍ່ຮູ້. ມີເພື່ອນຮ່ວມກັນ ອະລິຊາດນີ້ມີເພື່ອນຮ່ວມກັນສີ່ຄົນ. ບໍ່ຮູ້ຄືກັນ ມີຄົນໃສບຸນ. ໂອ້ ບາງເທື່ອມັນກໍເປັນພວກໂຄສະນານີ້. ໂອ້ ຈະມີໂຄສະນາ ແຕ່ຕະກີ້ ອັນນັ້ນມີໂຄສະນາ ອັນນີ້ມີໂຄສະນາ. ເບີຢູ່ໃນອັນນີ້ເຫັນບໍ່ບັດນີ້? ເບີໃນອີ່ຫຍັງ? ເບີມັນບໍ່ມີເບີນັ້ນນະ ເບີມັນຊິຫາຍໄປ ຕ້ອງເກັບໄວ້. ເບີເຈົ້າບໍ່ ເບີໃນມືຖືເຈົ້າບໍ່ມີເບີຜູ້ໃດດອກ ມີສາມຄົນທີ່ວ່າ ທີ່ບອກນັ້ນລະ. ເອີ ແຄ່ນັ້ນຕິ. ນອກນັ້ນເຈົ້າຕ້ອງໄປຫາມາ. ສະແດງວ່າມັນລົບເບິດ. ມັນບໍ່ໄດ້ລົບ ເວລາເຈົ້າເຊບ ເຈົ້າຢ່າໄປເຊບມື ເຈົ້າຢ່າໄປເຊບຊື່ຄົນລົງໃນເຄື່ອງແໝ ເຊບລົງໃນຊິມ. ໂທລະສັບຂອງແວວນີ້ມັນໃຫ້ເລືອກໃສ່ຊິມ. ເວລາເຮົາຖອດຊິມນັ້ນໄປໃສ່ເຄື່ອງມືຖືເຄື່ອງໃນ ມັນກໍຊື່ເຂົາກໍຊິເຫັນຄືເກົ່າ ເຮົາບໍ່ໄດ້ໄປຄົ້ນຫາຍາກ. ເອົາ ແລ້ວໆ ບັດນີ້. ໂອເຄ thank you. ໂອ້ ຊື້ແພງປານໃດລະເຄື່ອງນີ້? ເອົາ ຄືຖືກແທ້? ໂອ້ ມັນຊື້ໃນໂປ. ບັດນີ້ເສຍເດືອນເທົ່າໃດບັດນີ້? ອັນໃດ? ບໍ່ໄດ້ເສຍ. ເອົ້າ ຄັນບໍ່ໄດ້ເສຍ ມັນຊິເອີ້ນວ່າຊື້ໃນໂປດຽວນີ້. 200 200. ໂອ້ຍ ພໍ່ໃຫຍ່ມ່ວງກໍໄດ້ ຄຳວ່າຊື້ໃນໂປກໍຄືພາຍໃນ 1 ປີນີ້ ເຮົາຕ້ອງເສຍເດືອນລະ ເດືອນລະ ເດືອນລະອີກ. ໂອ້ ຈ່າຍເງິນສົດເດືອນລະ 3000. ຈ່າຍເງິນສົດ ຈ່າຍເງິນສົດ 3000 ແລ້ວກໍລະຫວ່າງເດືອນເສຍເດືອນລະ 200. ເອີ ລາຍເດືອນ ເດືອນລະ 200. ເອີ ນັ້ນລະ ເຂົາຈັ່ງເອີ້ນໂປ. ໂອ້ ຄືບໍ່ຊື້ຊຳຊຸງ? ຊຳຊຸງມັນ 5000. 5000 ນີ້ໝາຍເຖິງວ່າເຮົາຕ້ອງຈ່າຍເງິນສົດ 5000 ແມ່ນບໍ່? ແລ້ວຈ່າຍລາຍເດືອນ ເດືອນເທົ່າໃດບັດນີ້? ຊຳຊຸງ ແລ້ວແຕ່ເຮົາຊິ ແລ້ວແຕ່ເຮົາຊິຈ່າຍ. ໂອ້ ດຽວເບິ່ງກ່ອນວ່າກ້ອງມັນຊັດບໍ່ ດຽວຂໍເບິ່ງ. ມັນໃຫ້ຜ່ອນ ມີຮອດຜ່ອນພຸ້ນແຫຼ້ວ. ບາດນີ້ ອັນທີ່ໃນຊາດມັນໃຫ້ຊື້ຕ່າງຫາກ ມັນບໍ່ແຖມໃຫ້. ຈ້າ ແຣມ 4 ກິກ ແອນດຣອຍ 14. 600 ໃນຊາດມັນ. ແນວຊາດມັນກໍຊາດໃສ່ອັນເກົ່າເຮົາກໍໄດ້ພໍ່ໃຫຍ່. ບໍ່ ມັນໃຫ້ຊື້ເອົາໃນຫັ້ນ ຄັນຊິເອົາຂອງມັນ. ເອີ ເຮົາກໍບໍ່ຕ້ອງເອົາກໍໄດ້ ເຮົາກໍມາໃສ່ອັນເກົ່າເຮົາກໍໄດ້ແໝ. ໂອ້ຍ ແລ້ວບໍ່ຮູ້ເລີຍ ມັນວ່າຄັນໃນຊາດບໍ່ ໃນຊາດຕ້ອງຊື້ເອົາວ່າຊັ້ນ. ຄວາມຈຸ 5700 ຫ້າລຸ້ນ ຄັນເຮົາຊື້ໂທລະສັບໃໝ່ ເຮົາກໍເອົາມາເອົາອັນເກົ່າເຮົາກໍໄດ້. ແຕ່ມັນຮູໃຫຍ່ເດ້ຊຸມ. ເອີ ອັນນີ້ເຂົາເອີ້ນວ່າຮູລຸ້ນໃໝ່ ໃຊ້ໄທຊີແລ້ວ. ແອນດຣອຍ 14 ຄວາມຈຸ 128 ກິກ ແຣມ 4 ກິກ ແບັດເຕີຣີ 5100. ວ່າໃຊ້ໄດ້ເປັນມື້ໜຶ່ງຢູ່ເດ້ລະ. ຄັນເຮົາບໍ່ຄ່ອຍໄດ້ຫຼິ້ນອີ່ຫຍັງຫຼາຍ. ໂອ້ຍ ຄັກເນາະ. ເອົາ ໂອເຄເດີຈ້າເດີ ສ່ຳນີ້ລະ ຈອກຕາໄປຊະລະພໍ່ໃຫຍ່ເອີຍ.